ଏ ମକର ହୋ ମକର। ଛୁଆ ଦିନର ସାଙ୍ଗ ସରସା, ସାଙ୍ଗକେ ଦେଖଲେ ବଡ଼ା ଭରସା, ତୁମେ ଥିଲ କାହିଁ ମକର, ମୁଇଁ ଥିନି କାହିଁ? ଗୁଟେ ଖଟେ ସୁଥନା ହୋ, ଦିହେ ଛୁଆଁ ଛୁଇଁ ନାଇଁ। ମନର କଥା ମନ ଜାନୁଛେ ଆର୍ ଜାନବା କିଏ? ଆଗର କଥା ଏତେ ଦିନ ମତ ଝଡ଼ି ଯାଉଛେ ରେ। ଆହା ରେ ମୋର ପାତଲି କମଲି ଦିଲ ବାଲି ମୋର ଗୋଡ଼। ଏଇ! ଜାଇ ଫୁଲ ରେ, ଆରେ ଜାଇ ଫୁଲ, ଉଦିଲା ଜନକ ରାତି ଗୋ, ଉଦିଲା ଜନକ ରାତି। ସତେ ଜାଇ ଫୁଲ ଉଦିଲା ଜନକ ରାତି। ଶିବ ସରାସନ ପାଶା ଖେଲନ୍ତି, ପାଶା ଖେଲନ୍ତି, ପାଶା ଖେଲନ୍ତି। ଢୁଲିଆ ପିଲା ଗୋ ରାଧାକୁ ଭେଟିଲେ ଦୂତୀ। ଆରି ବାଟେ ଗଲେ ମୋର ମଧୁସୂଦନ, ମଧୁସୂଦନ, ମଧୁସୂଦନ। ଯାହା କରିଦେଲେ କଦମର ମୂଲେ, କଦମର ତଲେ, କଦମର ତଲେ। ଆର୍ ଘଡ଼େ କେ ଛନେ କେ ପାଇଲି ଚେତା, ପାଇଲି ଚେତା, ପାଇଲି ଚେତା। ଆରୁ ପଦେ ଅଛେ ଠୁକୁଡ଼ୁ ଠୁକା, ଠୁକୁଡ଼ୁ ଠୁକା, ଠୁକୁଡ଼ୁ ଠୁକା। ଅଣ୍ଟା ଦୁଖା ବୋଲି କହେ ତ ମତେ, କହେ ତ ମତେ, କହେ ତ ମତେ। ସେହି ଝାଟି କୁଟି ବରଗଡ଼ର ଚଟି, ବରଗଡ଼ର ଚଟି, ବରଗଡ଼ର ଚଟି। ଆର୍ 30-40 ବସ୍ତା ଲଡ଼ିଙ୍କ ରୀତି, ଲଡ଼ିଙ୍କ ରୀତି, ଲଡ଼ିଙ୍କ ରୀତି। ଆର୍ ମତେ କହଲା ବୋଲି ନେ ହେବ ଖର, ନେ ହେବ ଖର, ନେ ହେବ ଖର। ସେହି ଲଟି ବୁରର ଉପରେ ଢେଟି, ଉପରେ ଢେଟି, ଉପରେ ଢେଟି। ଆର୍ ମତେ କହଲା ବୋଲି ନେ ହେବ ରିସା, ନାଇଁ ହେବ ରିସା, ନାଇଁ ହେବ ରିସା। ତମକେ ନାଇଁ କହି ତୋର ବାଇକେ, ତୋର ବାଇକେ, ତୋର ବାଇକେ। ପିଲା ମୋର ହାଟର ଖୟା ଖାଇକେ। ବାକି ଢେକିଆର କହେମି କେତେ, କହେମି କେତେ, କହେମି କେତେ। ମଲି ଫୁଲ ମୋର ଧନ ସକାଲୁ ବେଲବୁଡ଼ା ପତେ। ଆମର ବକ୍ତି ଗାଁର ପଖନ ଖୋଲପ, ପଖନ ଖୋଲପ, ପଖନ ଖୋଲପ। ଢୁଲିଆ ପିଲାକେ ଡୁବେ ଦାମା ଡବ ଡବ। ଆମର ବକ୍ତି ଗାଁର ହିରିକି ହୀରା, ହିରିକି ହୀରା, ହିରିକି ହୀରା। ଚିରି ରେ ମା ବତା ଚିରା। ଆରି ଥିରି ତହିଁରି କହେବ ନାଇଁ, କହେବ ନାଇଁ, କହେବ ନାଇଁ। ସତ ହୋ ମକ୍ର ସତୀ ଘଟ ନଛେ ମୁଇଁ। ଆର୍ ତମର ଟିପି ନାଗ ଅଛେ ସିଙ୍ଗନ, ଅଛେ ସିଙ୍ଗନ, ଅଛେ ସିଙ୍ଗନ। ଢୁଲିଆ ପିଲା ମୋର ଦନ୍ତାଇ ଦମୁ ବିନ୍ଧନ। ଆମର ବକ୍ତି ଗାଁର ପଖନ ଡୁଙ୍ଗୁରେ, ପଖନ ଡୁଙ୍ଗୁରେ, ପଖନ ଡୁଙ୍ଗୁରେ। ମଲି ଫୁଲ ମୋର ଧନ ଫଟାଇ ଦମା ଠୁଙ୍ଗୁରି। ଜାଇ ଫୁଲ ରେ ଅଲୁଆ ଚଉଲ ପଶେ। ଖିରି ରାନ୍ଧି ଦେତି ବିଛିନା ରସେ, ବିଛିନା ରସେ, ବିଛିନା ରସେ। ସତ ହୋ ମକ୍ର ଲମେ ଥିତା ପଛେ ପଛେ। ଜାଇ ଫୁଲ ରେ ଉଡ଼ାଇ ମାଇନି ବକତ। ଆର୍ ବେକେ ସୁନା ମାଲେ ହାତେ ବନ୍ଧୁକ, ହାତେ ବନ୍ଧୁକ, ହାତେ ବନ୍ଧୁକ। ସତ ହୋ ମକର ଢୁଲିଆ ଘେତା କଲେ ସୁଖ। ସତରେ ମକର ଢୁଲିଆ ଘେତା କଲେ ସୁଖ। ସତରେ ମତେ ଅସକଟ ଲାଗ୍ସି ଯେ। ମା ଗୋ, ହେତେ ବେଲେ ଯେ ପାଲିଆ ଧରଲା, ଇହାଦେ କାଏଁ ଯେ ପାଲିଆ ନି ଧରବାର? ହଏ, ହେନ୍ତା କଥା ମାନେ କହେଲେ କିଏ ପାଲିଆ ଧରବା ଧରୁ ତ? ତମକେ କାଁ ହୁଡ଼ା କୁଦା କନି ନା? ହୁଡ଼ା କୁଦା କଲ ବୋଲଛେଁ କେଁ? ଗାଲି ଝଗର ଦେନି? ନାଇଁ, ନାଇଁ, ଗାଲି ଝଗର ହେଲେ ଦେଲ ବୋଲଛେଁ କେଁ? ହେତେ ବେଲେ ଯେ ପାଲିଆ ଧରଲା, ଇହାଦେ କାଏଁ ଯେ ପଛ କରି ଦଉଛ ଇଆଡ଼େ କରି? ହଏ, ଢୁଲିଆ ଘଇତା କଲେ ସୁଖ ବୋଲସନ୍। ଆମେ ପିଲା ସାଙ୍ଗେ ଛୁଆ ଦିନୁ ଲଫର ଲଫର କହିଥିନୁ। ଭଲ୍ ପୁଆ ପୁଇ ହେଇଥିନୁ ଆମେ। ଏ ମା, ଭଲ୍ ପୁଆ ପୁଇ ହୋ କି ଲଫର ଲଫର ହୋ। ହଁ। ଢୋଲ ବଜେଇଛନ୍, ଢୁଲିଆ ଲୋକକେ ଘଇତା କରବ। ଏ ମକର, ଢୋଲ ବଜାଲେ ହେଲେ କାଁ ହେଲା? ପିଲାର ହେନସନ୍ ଦେଖ, ଦୁଇ ପୁରିଆ ଠାଟ, କୁଚକୁଚି ବାଲ, ଏନ୍ତା ପସନ୍ଦ ପିଲା ଛାଡ଼ିଦେଲେ ରେ ମକର, ଏ ବକ୍ତି ଏରିଆରେ କେହି ପାବ ଏନ୍ତା ପସନ୍ଦ ପିଲା? ମା, ଏନ୍ତା ସୁନ୍ଦର ପିଲା ନି ମିଲଲା। କେହି ନି ପ, କେହି ନି। ଶଲା, ମୋର୍ କେଶ ବାଲା ପିଲାଟେ କେନ୍ତା ସୁନ୍ଦରଟା ଅଛନ୍ ଦେଖ। ହଁ। ମୋର୍ କେଶ ବାଲା ଖାଲି ମୁଣ୍ଡର ବାଲ ଦୁରା ଦେଖ। ହଁ। ଟ୍ରାକ୍ଟରର କେବିନ ଯେନ୍ତା ମୋର୍ କେଶ ବାଲା ମୁଣ୍ଡର ବାଲ ଦୁରା ହେନ୍ତା। ଆଚ୍ଛା, ଆଚ୍ଛା, ଆଚ୍ଛା। ହେ ପିଲାକେ ହେଲେ ଘଇତା କରିଥିତ। ହଁ। ଯଦି ବି ହେ ପିଲାକେ ମନ୍ ନି କଲ, ହଏ, ହଏ। ମୋର୍ ଇହାଦେ ତାଲ ବଜଉକେ ଦେଖ, ତାଲ ବଜଉକେ ହେ। ଟର୍କି, ଜିଲେଟିଆ। ହଁ। ଟର୍କି। ହେ ପିଲା ମାନକେ ଘଇତା କରିଥିତ, ଢୋଲ ବଜେଇଛନ୍, ଢୁଲିଆ ଲୋକକେ ଘଇତା କରୁଛନ୍। ମୁଇଁ ହେନ୍ତା ନି ବୋଲବାର ମକର। ତମର କେଶ ବାଲା ଚେହେରା ଥିଲେ ପସନ୍ଦ ଥିଲେ କାଁ କାଁ ଥିଲା ଲାଗ୍ବା, ହେ ମୁଡ଼ର ବାଲ ଖାଲି ବୋଲଛ। ହଁ। ସକାଲେ ଖାଲି କୁରି ହେଦେ ବୋଲବ, ପନିଆ ସେ ଛୁଆ ଛୁଆ ଦାଁତି ବାଲା ଦେବ। ହଁ। 10 ପଟ 12 ପଟ ପଡୁଥିସନ୍, ହେଟା ଜାନଲେ ତ ଫେର୍। ଗୁଣ ଚରିତ୍ର। ଉଖେନ୍। ଫେର୍ ବିହା ହେଇଥିବାର କେତେ ବର୍ଷ ବୋଲଛ? ଇଟା ତ ଲକଡାଉନ ବେଲକେ। ନାଇଁ ମକର, 7 ବର୍ଷ ହେଲା। ଆଚ୍ଛା, ଆଚ୍ଛା। ବାଲ୍ ନି କି ବାଚା ନି, ଲେଡି ଲିଡକି ଲଡ଼କା ନି, ରାତ କଧିଆ। ବଞ୍ଝାଟା। ହେ ବଞ୍ଝାଟାକେ ମୁଇଁ ଘଇତା କରମି ଯେଡ଼େ ପସନ୍ଦ ଥିଲେ। ହଁ। ମେ ପରେ ତାଲବାଲା ଗୁଟେ ଅଛେ, ତାର ଗୁଣ ଚରିତ୍ର ଜାନିଛ? କାଣା? ଇହାଦେ ଦିଶୁଛେ ହେନ୍ତା। ହଁ। ସକାଲେ ବନକେ ଗାଧି ଗଲେ ଖାଲି ସାର୍ଟ ଖୋଲିତରେ ବାବୁ ବଲବ, ଖାଲି ସାଗୁନ ମାଖମା ବଲବ। ହଁ। ଟଙ୍କା ଏଡ଼େ ଏଡ଼େ ଚିହ୍ନା ଅଲତି ହେଇଥିଲା ଯେ କବରା, କବରା, ଠୁସ୍ ଠୁସ୍ ମାଂସ ନିନ। ଆଖି ଥିଲେ କାଁ? ଆଖି ଥିଲେ ଏନ୍ତା ଢୁଲିଆ ଘଇତା ଯଦି କରମି, ବେଲବୁନୁ ସକାଲ ତକ ଚମଡ଼ା ପିଲେ ଏମାନଙ୍କର ଦରମା କେତେ ଜାନିଛ? ହଁ। ରାତ 3000। 3000। କୁଟକି ନାଇଁ ଯେ ତିନ୍ ଖୁରି ବାସି ଖାଇଲା ବାଗି ଲାଗବା ନା ଗୋ ବୁଢ଼ା। ହଏ ରେ। ଜୟ ଫୁଲରେ ଉଡ଼ାଇ ମାଇନି ବକ। ଆର୍ ବେକେ ସୁନା ମାଲି ହାତେ ବନ୍ଧୁକ, ହାତେ ବନ୍ଧୁକ, ହାତେ ବନ୍ଧୁକ। ସତେ ମକର ଢୁଲିଆ ଘଣ୍ଟା କଲେ ସୁଖ। ସତେ ହୋ ମକର ଢୁଲିଆ ଘଣ୍ଟା କଲେ ସୁଖ। ଏ ମକର। ଓ। ଏ କାଁ କଥା କାଁ ବାର୍ତ୍ତା ଲାଗି ଏତେ ରାତି ଆସିଛ ଭାଇ? ସେ କଥାଟା ମତେ କହ। ଦେଖ ମକର, ଯେନ୍ କଥାବାର୍ତ୍ତା ଲାଗି ଆଇଛେଁ, ଯଦି ବି କହେମି ରିସା ନି ହେବ ବୋଲେ ଦେଖ। ଏ ବୁଆ, ହେଟା କାଣା କରି ରିସା ହେବେ? ମକର ମନକେ ପରେ ରିସା ହେସନ୍ ଗୋ ମା, ମୁଇଁ କଥା ଶୁଣନୁ ଗୋ। ଇ ଦୂତୀ ମିଲି ରାଧା ପାସ ମକର ହୋ। ଇ ଦୂତୀ ମିଲି ରାଧା ପାସ ମକର ହୋ। ବୁଝାଏ କହନ୍ତି କୃଷ୍ଣ ସନ୍ଦେଶ, କୃଷ୍ଣ ସନ୍ଦେଶ। ମତେ ପେଶିଛନ୍ତି ନନ୍ଦ ଶିଷ୍ୟ ମକର ହୋ। ମତେ ପେଶିଛନ୍ତି ନନ୍ଦ ଶିଷ୍ୟ ମକର ହୋ। ଏ ଶୁଣି ଦୂତୀ କାର ବାଣୀ ଲୋ ସଜନୀ। ଶୁଣି ଦୂତୀ କାର ବାଣୀ ଲୋ ସଜନୀ। କି କଥା କହୁଛ ପ୍ରାଣ ମିତଣୀ ମୋର ଦୂତୀ ସଜନୀ? ଏ ମୋର ତ ହୃଦୟ ହେଉଛେ ହାଣି ମକର ଲୋ, ମୋର ତ ହୃଦୟ ହେଉଛେ ହାଣି ମକର ଲୋ। ଦିନେ ସଖୀଙ୍କର ମେଲେ ମକର ହୋ, ଦିନେ ସଖୀଙ୍କର ମେଲେ ମକର ହୋ। ଗାଧି ଯାଇଥିଲ ଯମୁନା ଜଲେ ଲୋ, ଯମୁନା ଜଲେ କ୍ୟାଁ ପୁରୁଣି ବନ୍ଧେ। ଦେଖିଏ କଲା କାନୁ ଭୁଲି ଗଲେ ମକର ହୋ, ଦେଖି କଲା କାନୁ ଭୁଲି ଗଲେ ମକର ହୋ। ଏ ଘରେ ନଣନ୍ଦ ଭଗାରୀ ମକର ଲୋ। ବଗାର ପଟେ ରଖିଛ। କୁଡ ମୁଇଁ ଭଗାର ବନି କେନ୍? କାଁ କହିଲ ସେ? ହେନ୍ତା ନି ବୋଲବାର ମାମୁଁ। ହଁ। ମାଏ ଘରେ ମୋର୍ ନନ୍ଦଡ ଅଛନ୍ ଯେ ବାରି ହାପିଟା ଇନର କଥା ଶୁନ, ସେନର କଥା ଶୁନ। ମାମୁଁ ମନକେ ଦେଢ଼ ଶଶୁର ବୋଲ ଦେସି, ସୋର ନି ସୁତର ନି। ଏ ଘରେ ନଣନ୍ଦ ଭଗାରୀ ମକର ଲୋ, ମୋର୍ ଘରେ ନଣନ୍ଦ ଭଗାରୀ ମକର ଲୋ। ଏ କଥା ଜାଣିଲେ ମୋର୍ ଶାଶୁ ବୁଢ଼ୀ ଓ ମୋର୍ ଶାଶୁ ବୁଢ଼ୀ। ଏ ମତେ ଘରୁ ଦେବେ ଟି ଘଉଡ଼ି ମକର ଲୋ, ମତେ ଘରୁ ଦେବେ ଟି ଘଉଡ଼ି ମକର ଲୋ। ଦୂତୀ କହି ଏ ବଚନ। ହେ ରାଧିକା ରହିଲେ ହୋଇ ମୌନ ଯେ। ଜିତେ କହେ ନୀଳାମ୍ବର ହୀନ ଶୟନୀ ଲୋ। ତୁମର ଚାହା ବେଲେ ଆମର ଚିନି ସଜନୀ ଲୋ। ତୁମର ନନୀ ହେଲେ ଆମର ବାବୁ ମକର ହୋ। ମା ଦୂତିକା ବଇଲେ ଶୁଣ ଲୋ ସଖୀ, ଇ ଦୂତିକା ବଇଲେ ଶୁଣ ଲୋ ସଖୀ, ଗୁପତ କଥାଟେ କହୁଛି ମୁଇଁ। ଏ ମୁଖ, ଏ ଗୁପତ କଥା ବେଲେ କଲେ କଲେ କହ, ଆସ ଆମର୍ ଘରକେ ଆସ କହେବ। ଇ ମା ଗୁପତ କଥାଟେ କହୁଛେ ମୁଇଁ, ମତେ ଦେଇଛନ୍ତି ନନ୍ଦ ନନ୍ଦନ, ତୁମ ଠାରେ ତାଙ୍କର ବଲିଛି ମନ ମା, ସତ୍ୟ ପୁରୁଷଙ୍କର ବର। ଆରେ ନନ୍ଦ ପୁଅ ସଙ୍ଗେ ବିହରିବ ରଙ୍ଗେ ରାଧିକେ ମୋର ମକର ହୋ, ସାଙ୍ଗ ପୂର୍ବ ଭାଗ୍ୟ ଥିଲା ତୋର ଲୋ ମକର। ଶୁଣୁଛ ମାମୁଁ? ହଁ। ମୁଇଁ ଯେ ଗୁପତ କଥା କହେମି ବେଲା ବେଲେ ମୋର୍ ମକର କାଏଁ କଥା କହେବେ ଗାଁ ବୋଲି କୁଲା ଆଡ଼େ ଛାତି କରି। ସାକୁର କରବ, ସାକୁର କର। ସାକୁର କରମି କାଁ ଆଶା କରିଥିନି ବୋଲୁଛେଁ। ହଁ। ମା ସେ ପିଲା ଲାଡ଼େ କହେଲେ କି ଗେଲେ କହେଲେ ସେ ପିଲାର କଥା ଛାଡ଼ ଗୋ। ହଁ। ମିତା ମାର୍ସା ଦେଲ କହିକିରି ମକର ମନକେ ମକର ମାନେ ଏନ୍ତା କଥାବାର୍ତ୍ତା କହେସନ୍ ମାମୁଁ। ଲାଭେ ହେଇଛେ ମକର। ଇ ମା ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ମୋର୍ ଭାଇ ଖେଲ, ମୋର୍ ରୁଗଡ଼ି ଖାଲ ଖେଲ, ସୋତନ ବେନ୍ଦ୍ରା ଖେଲ। ଇ ମା ପରି ଏୟାରଟେଲ ଖେ, ବିଏସଏନଏଲ ଖେ, ଲୋକମୁଖେ, ଭୋଡାଫୋନ କେ, ରିଲାଏନ୍ସ ଖେ, ଏୟାରସେଲ ଖେ। ଭାଇ ଖେ କାଏଁ? ପର ଭାଇ। ଭାଇ ଖାଇ ନି ବୋଲବା ତାକେ। ଓଏ, ଭାଇ ଖେ ନି ବୋଲେ ତ କାଏଁ ବୋଲଥିତି? କାଁ ବୋଲିଥିତା? ମାତା ଖେ ବୋଲଥି ତ। ହଁ। ଜର ଖେ ବୋଲଥି ତ। ହଁ। ଦେଢ଼ ଶଶୁର ଖେ ବୋଲେ ମତେ ତିଆର ଲାଗ୍ସି। ଆର୍ ଭାଇ ଖେ ବୋଲେ? ଭାଇ ଖେ ବୋଲେ ବାଧି ଯାସି। ଗୁଟେ ବୋଲି ମୋର୍ ଭାଇ। ହଁ। ମୋର୍ ଭାଇକେ ଛୁଆ ଦିନୁ ବ୍ଲଡ ପ୍ରେସର ହେଇଥିଲା, ଆଜି କେଡ଼େ ଦୁଃଖ ମୋର୍ ଭାଇକେ ଯତ୍ନେ ଯେ। ନା ରେ ଭାଇ, ମକୁ। କାଣା ଗୋ ମିତମା? ମେରିଆ ହେନ୍ତା ଯେ। ହଁ ବୋଲେ ମିତମା ବୁଝଛ କାଏଁ ଗୋ? ଓଏ ଗୋ, ଛୁଆ ବୋଲେ ପୁରା ବୁଝିଛେ ଗୋ। ମିତମା ବୋଲତେ ହୁଏ ଟିକେ। ମିତମା ବୁଝନି କି ସୁଝନି, ଖାଲି ଗାଲି ଝଗଡ଼ା ଲାଗବା ଟେ ଜାନିଛ। କାଣା ଗାଲି ଝଗଡ଼ା ଲାଗବା? ମିତମା ବୋଲେ କେଁ ଖରାପ କଥା? ମିତମା ବୋଲଲେ ବେ? ତୁମେ ନି ବୁଝବା। ପିଲା ଆମେ, ମୁଇଁ ଦୁଇ ଜଣ ପିଠୁଆ ଅଛଁ ଭାଇ ବହେନ, ଗୁଟେ ମାର ଛୁଆ ଆମେ। ହଁ, ଭାଇ ବହେନ। ଗୁଟେ ମାର। କିଏ ବଡ଼? ମୁଇଁ ସବକରୁ ବଡ଼। ହଁ। ମୁଇଁ ଯେତେବେଲେ ଜନମ ହେନି, କୌଣସି କଥା ତ ନି ପଡ଼ଲା। ହଁ। ମୋର୍ ଭାଇକେ ଯେତେବେଲେ ମୋର୍ ମା ଜନମ କଲେ, ପିଲା ଟିକେ ବଡ଼ ମୁଡ଼ିଆଟା କିନି। ହଁ। ଜନମ କରଲା ବେଲେ କରିଦେଲେ, ପାଏନ୍ ଛାକେ ନି ପାଇଲେ ମୋର୍ ମା ଯେ, ଇଆଡ଼େ ପିଲାକେ ଜନମ କଲେ, ଆର୍ ଇଆଡ଼େ ମୋର୍ ମା ପଟ୍ କରି ମରିଗଲେ। ମୁଇଁ ହେଟେ ଏଡ଼କି ହେଇଥିଲି। ତମର ମା ମରିଗଲେ? ମରିଗଲେ। ନା ଗୋ ମାମୁଁ। ହଁ? ମା, ତମର ମା ଯଦି ଜନମ କଲେ ତୁମକେ ଆର୍ ତମର ମା ମରିଗଲେ, ହଁ। ବୋଇଲେ ତୁମେ କାଣା ଖାଇଲ ଆର୍ ବାଞ୍ଚିଲ? କାଣା ଖାଇକରି ବାଞ୍ଚିଲ ବୋଲସ କାଁ ଗୋ? ହଁ ଗୋ, ଜନମ କରତେ ସାର୍ ପରେ ତମର ମା ମରିଗଲେ ଗୋ। ହଏ। ବୋଇଲେ ତୁମେ କାଣା ଖାଇଲ ଆର୍ ବାଞ୍ଚିଲ? ମୋର୍ ନାନୀର ଗୁରସ୍ ପିଇଲି ଆର୍ ବାଞ୍ଚିଲି। ମୋର୍ ନାନୀ ଡବା ଗୁରସ୍ ପିଇଥିଲା ବୋଲେ ଅମୁଲ ଗୁରସ୍। ତୁଇ ତ ପିଅ, କାଁ ପିଅ ଯେ ମୁଇଁ କାଁ ଜାନେ? ଲବର ସୁତା ଭରିଦେଲେ ପିଉ ଆର୍ ସରିଗଲା, ପୁତଲକେ ଫିକି ଦଉ କାଁ ମେରିଆ? ହଁ। ଓ ବୋଇଲେ ତମର ନାନୀ ତମକେ ଗୁରସ୍ ପିଏଇକରି ବଡ଼ କରିଛନ୍। ହଏ। ଯେ ବି ଗୁରସ୍ ପିଆଲେ ଲୋକ୍ ତାହାକେ ମା କହେସନ୍। ହଁ, ହଁ। ନାନୀ ଲୋକ୍ ଗୁରସ୍ ପିଏଇଛନ୍ ବୋଇଲେ ମା ନି ବୋଲି ପାରୋ ନା? ନାଇଁ ହଏ। ହେଥିର୍ ଲାଗି ଇନଡାଇରେକ୍ଟ ହିସାବେ ମିତମା ବୋଲସ ବୋଲ। ମିତମା ବୋଲସି ହେଟା। ଏ ମା, ଶ୍ରୀକୃଷ୍ଣ ଅଟନ୍ତି ଆମର ଭଣୟା, ତାଙ୍କର ନାମେ କାହୁଁ ନ ପାଇଲ ଯା ଶୋଭା ବାଲ୍ୟ କୁମର। ଏ ହୋଇଛୁ ସିଆଣି କହୁଛୁ ନ ଜାଣି ଦୂତୀକେ ଲୋ ଦୂତୀକେ। ତୋର ତ ମନେ ନାଇଁ କଲୁ ବିଚାର ମକରନ୍ଦ। ଏ ଯ ସେ ପିଲାକେ କହିଦବ ଯ, ତମର ମାଇଁ ନାଇଁ ବୋଇଲେ କହିଲେ ଗୋ ବାବୁ, ତମର ମାଇଁ ଘରେ କହିଛନ୍, ତମର ମାଇଁ ଘରକେ ତୁମେ ଯ ପରେ ବୋଲବ। ଏ ମକର, ଯେତେବେଲେ ତୁମେ ତ ଜାନିଛ, ଯେତେବେଲେ ମା ଘରେ ଥିନାନ୍, ରୂପା ଟଙ୍କା ଭଳିଆ ରଗରଗା ଖିରଖିରା ଦିଶୁଥିନାନ୍। ଆର୍ ତୁମେ ଜାନିଛ ମା ଘରେ ଥିଲେ ଦୁଲା, ଶାଶୁ ଘରକେ ଗଲେ ଫୁଲା। ହଁ। ମୁଇଁ ସିନା ଛଅ ଛଅଟାର ମା ହେନି ରେ, ମୋର୍ ମକର କାଏଁ ଯେ ରହିଯିବେ ବେନି, ହେଡ଼େ ସୁନ୍ଦର ପିଲାଟେ ସରପଣି ଯେ, ମୁଇଁ ଇଟା ତୁମର ଲେଖେ ଖରାପ ହେନି କେଁ? ଏ ମକର ଶୁନ, ସେ ପିଲେ ଏନ୍ତା ଖବର ଦେଇକରି ତମର ହାତେ ମୋର୍ ନିକେ ପଠେଇଥିଲେ। ହଁ। ମୋର୍ ନୁ ବି ଗୁଟେ ଖବରଟେ ନେଇକରି ଯ ସେ ପିଲାକେ କହେବ, ସେ ପିଲା ମୋର୍ ଘରକେ ଆସବେ। ହଏ ଯେ କାଁ ବୋଲିକରି କହେମି? ଏ ଦୂତୀ କହେବ ଲୋ, ଦୂତୀ କହେବ ଲୋ। ଯେବେ ରସିଆ ପିଲା। ଆଗୋ ହି କଥା ଗୋଟି ମୋର୍ ଶୁଣି ବନମାଳୀ। ମୋତ ନିକଟେ ଆସିବେ ପିଲା। ହେ କାନୁକେ କହେବ, ହଁ। ହେ ପିଲାକେ କହେବ ଲୋ। ଯେବେ ରସିଆ ପିଲା। ଯ ସେନେ କହିଦବ ଯ, ତମର ମାଇଁ ଘରେ କହିଛନ୍ ଯ ପରା ବଲବ। ମୁଇଁ ତ ଯିବାରଟା ଯିମି ମକର, ପିଲା କେତେ ଟାଇମକେ ଆସବେ ଯେ ତୁମେ ମତେ ଟାଇମ ନି କହେବାର୍ ତେ। କେତେ ଟାଇମରେ ଆସବେ? ହଏ। ମୁଇଁ ତ ଘଡ଼ି ଘଣ୍ଟା ନାଇଁ ପିନ୍ଧବାର୍ ମକର। ହଁ। କାଏଁ ଟାଇମ କହେମି? ଯଦି ବି ଘଡ଼ି ଘଣ୍ଟା ନି ପିନ୍ଧି, ଅନୁମାନିକ 5 ବଜେ କି 6 ବଜେ ବୋଲି ଗୁଟେ ଟାଇମଟେ ଦେଇ ପାରବ। ଅନୁମାନିକ? ହଏ। ଯ ସେନେ କହିଦବ ମକର। କେତେ ବଜେ? କେତେ ବଜେ? ହଏ। ଆଗୋ ନଥିବ ଏ ମହୀଧର ଲୋ ଦୂତିକା। ନଥିବ ସପ୍ତ ସାଗର। ଆଗୋ ନଥିବ ଚନ୍ଦ୍ର ସୂର୍ଯ୍ୟଟି ମୋର ମକର। ଆସି ହେବେ ଶ୍ରୀପତି। ସେ ପିଲାକେ କହେବ, ହଁ। ଯେନ୍ ମହୀଧର ଅଛନ୍, ମହୀଧର ନାଇଁ ଥିବେ। ହଏ। ପୃଥିବୀରେ ସପ୍ତ ସାଗର ଅଛେ, ସପ୍ତ ସାଗର ନାଇଁ ଥିବେ। ହଁ। ଚନ୍ଦ୍ର ନାଇଁ ଥିବେ କି ସୂର୍ଯ୍ୟ ନାଇଁ ଥିବେ। ଆଚ୍ଛା। ସେ ପିଲା ଏନ୍ତା ଟାଇମରେ ମୋର୍ ଘରକେ ଆସବେ। କହେମି, କହେମି। ଆଗୋ ହି ସମୟରେ ମାସିଲେ ମୋର୍ ପୁରେ। ତାକର୍ ବେକେ ଦେବ ଗଲାର୍ ମାଲା। ହେ କାନୁକେ କହେବ, ହଁ। ହେ ପିଲାକେ କହେବ ଲୋ। ମୋର୍ ସେ ଯେବେ ରସିଆ ପିଲା। ଆଉ ଗୁଟେ କଥା କହେବ ମକର। କେନ୍ କଥା? ଯଦି ବି ଟାଇମ ପାଇଲେ ଗୁଟେ କଥା କହେବ। କେନ୍ କଥା? ଆଗୋ ନଥିବ ବାୟୁ ସମୀରଣ ମୋର ମକର। ନଥିବ ଜନ୍ମ ମରଣ। ଆଗୋ ସଭାରେ ନଥିବ ରାଜା ମୋର ମକର। ନଥିବ ଦେବତା ପୂଜା। ସେ ପିଲାକେ କହେବ, ହଁ। ଯେନ୍ ପବନ ବହୁଛେ, ପବନ ନି ବହୁଥିବା। ହଏ। ଜନ୍ମ ନାଇଁ ଥିବା କି ମରଣ ନାଇଁ ଥିବା। ହଁ। ଯେନ୍ ସଭାରେ ଲୋକମାନେ ବସିଛନ୍, ଲୋକମାନେ ନାଇଁ ବସିଥିବେ। ଆଚ୍ଛା। କିବା ଦେବତା ପୂଜା ବି ନାଇଁ ଥିବା। ହଁ, ହଁ। ସେ ପିଲା ଏନ୍ତା ଟାଇମରେ ମୋର୍ ଘରକେ ଆସବେ। କହେମି। ଯଦି ଏ ଟାଇମ ପାଇଲେ ଗୁଟେ କଥା କହେବ। କେନ୍ କଥା? ଆଗୋ ନଥିବ ସେ 12 ମାସ ମୋର ମକର। ନଥିବ ନକ୍ଷତ୍ର ଲେଶ। ଆଗୋ ନଥିବ ସେ ସପ୍ତ ବାର ମୋର ମକର। ନଥିବେ ଶାଶୁ ଶ୍ୱଶୁର। ସେ ପିଲାକେ କହେବ, ହଁ। ଯେନ୍ ବର୍ଷରେ 12 ମାସ ଅଛେ, 12 ମାସ ଭିତରେ ମୋର୍ ଘରକେ ନି ଆସବେ। ହଁ, ହଁ। 12 ମାସରେ ଯେନ୍ 27ଟା ନକ୍ଷତ୍ର ଅଛେ, ନକ୍ଷତ୍ରମାନେ ମଧ୍ୟ ନାଇଁ ଥିବେ। ହଁ। ନଥିବ ସପ୍ତବାର। ବୋଇଲେ? ଯେନ୍ ସାତଟା ବାର ଅଛେ। ଆଚ୍ଛା। ରବିବାର, ସୋମବାର, ମଙ୍ଗଳବାର, ବୁଧବାର, ଗୁରୁବାର, ଶୁକ୍ରବାର, ଶନିବାର। ହଁ, ହଁ। ଇ ସାତଟା ବାର ଭିତରେ ପିଲା ମୋର୍ ଘରକେ ନି ଆସିକରି ଆଚ୍ଛା। ଅନ୍ୟ ଗୋଟେ ବାରଟେ ବ୍ୟବସ୍ଥା କରିକିରି ଆସ। ହଁ। ଯଦି ବି ଅନ୍ୟ ବାରଟେ ପାଇବେ, ହଁ। ସେ ସମିଆରେ ଘରେ ମୋର୍ ଶାଶୁ ଶ୍ୱଶୁର ମୋର୍ ସାଙ୍ଗେ ନାଇଁ ଥିବେ। କାର୍ତ୍ତିକ ବୁଡ଼ି ଯାଇଥିବେ ବୋଲ। ଯଦି ବି ଟାଇମ୍ ପାଇଲେ ଗୋଟେ କଥା କହେମ। କାଁ କଥା? ଆଗ ଲାଗିଛେ ଦଶ କବାଟ ମୋର୍ ମକର। ଯାତ୍ରା କେଲେ ଚକ ବାଟ। ଆଗ ତାଲା ବି ପଡ଼ିଛେ ହେ ପିଲା କେ କହେବ। ସେ ତ କୁଚି ଆନିଥିବେ ଭଲା। ଆମର୍ ଘରର୍ ଚାରିଦିଗେ 10ଟା ତାଲା ଦେଇଛୁଁ। ହଁ। ସେ ତାଲାର ଚାବି ପିଲା ଆନିକରି ଆସବେ। ଆଚ୍ଛା, ଆର୍ ଯଦି ଚାବି ଆନି ନି ପାରଲେ କେନ୍ତା? ଆହା, ପିଲା ଆନିଥିବେ କୁଞ୍ଚି ମୋର୍ ମକର। ତୁଛେ ତୁଛେ ଯିବେ ଘୁଞ୍ଚି। ଆଗୋ ପ୍ରଫୁଲ୍ଲ ବୋଲ ଇ ମୋର୍ ଯାଅ ପ୍ରିୟ ସହି। ତୁମର କଥାରେ ମୋର୍ ରାଜି ହେଲା। ହେ କାନୁ କେ କହେବ, ହଁ। ହେ ପିଲା କେ କହେବ ଲୋ। ଯେବେ ରସିଆ ପିଲା। ଯ ସେନେ କହିଦବ ତମର ମାଇଁ ଘରେ ଏନ୍ତା ବୋଲି ଗୁଟେ ଖବର ଦେଇଛନ୍ ଗୋ ବାବୁ। ହଁ। ଏଇ ଖବର ଅନୁସାରେ ଗଲେ ପରେ ତମର ମାଇଁ ଘର ସାଙ୍ଗେ ଭେଟି ପାରବ, ନାଇହେଲେ ତମର ମାଇଁର ଆର୍ ତମର ଭେଟ ନାଇଁ ନ ବୋଲି କହେବ। ବାକି ମୁଇଁ ତ ଯିବାଟା ଯିମି, ବାକି ପସ୍ତାବ, ଠିକ ମନେ ରଖିଥ। ହଟା କା ରସଗୁଲା କି ପାନ୍ତୁଆ ଇଏ ପସ୍ତାମୁ କେଁ? ନି ପସ୍ତ ତ। ଇ ମା ଦୁତିକା ବଇଲେ ଯାଉଛେ ମୁଇଁ, ମୋର୍ ବଲ ବୁଢ଼ୀ ସତେନ ମାନ୍ଦିଲ ନାଇଁ। ଦେଖ ମାମୁଁ, ଆମର୍ ଘରକେ ଆସଲେ, ଆମର୍ ଖାଇଲେ, ଆମର୍ ପିଇଲେ, ଗଲା ବେଲେ କାଏଁ ବୋଲଛନ୍? କାଁ ବଏଲା? ଦୁତିକା ବଇଲେ ଯାଉଛେ ମୁହିଁ, ମୋ ବଲ ବୁଢ଼ୀ ସଉତେନ ମାନିବ ନାଇଁ। ହଁ। ମତେ ପରେ ସଉତାନ ଏବେ ସଉତେନ ବୋଲୁଛନ୍। ହଁ, ମାନ୍ୟ କରୁଛେ ଗୋ ହେଟା। ମାନ୍ୟ କରୁଛନ୍। ହଏ, ହଏ। ଏ ମା ରାଧିକା ବଇଲେ, ନେ ଯାଅ ତୁହି, ଆଜି ଆମେ କୁନୁଆ କରିମୁ ସହି। ଏ କଥା ଶୁନ। କାଁ ହେଲା? ଏ ମକରନୀ ଚରେ ଯ ନ ବୋଲଛନ୍। ଯଦି ଯୋଉଛେ ଦେଖ, ଭୁଗାନ ଭୁଗେ ଖବର ବି ଦେଲେ। ହଁ। ଫେର୍ ବି ବୋଲଛନ୍ ଯେ ଆସରେ କୁନୁଆ କରମୁ, ଇହାଦେ। ଏ, ତମର ପିଲା ଛୁଆ ବୋଲୁଥିବେ ଯେ ଆମ୍ମା ମିତମାର କେ ଯାଇଛେ, ଫିନି କାଁଟା ଖଡ଼ି କାଣବା ବୋଲୁଥିବେ। ବୋଇଲେ? ଏ, ପିଠା ପନା ଦୁରା କରି ଦେସି ଛୁଆମାନଙ୍କର ଲାଗି ନେଇ ଦେଇକିରି ଯିବ ମକ। ଏ, ମୋର ବଡ ପିଲା ଟିକେ ଦାଢ଼ିଆରେ ଯେ ଟିକେ ଭୁକା ସୁକା। ଦୁତି ମତେ କହ ତ, କହ ତ ଲୋ, କହ ତ। ହଁ। ଦୁତି ମତେ କହ ତ, କହ ତ ଲୋ, କହ ତ। ହେ କାଏଁ ଲନ୍ଦର ଫନ୍ଦର କରୁଛୁ? କାଏଁ ଲନ୍ଦର ଫନ୍ଦର କରୁଛୁ ଲୋ? କାଏଁ ଲନ୍ଦର ଫନ୍ଦର କରୁଛୁ? ହଁ। ସାରି ଦେମି ତୋର ମହତ ରେ ମହତ। ଦୁତି ମତେ କହ ତ, କହ ତ ଲୋ, କହ ତ। ଏ ପରରଟା ସଟା କୁଟନି ହେଇଲ, ଏ କମେଇ ପେଟ ପୁଷୁଛୁ। ଇଜ୍ଜତ ମହତ କଥା ତୁଇ କାଁ ଜାନୁ ଲୋ? ଏ ଢୁଳେଇ ହେଇ ମରୁଛୁ। ଆବୋ ଦୁତି କେ କେନ୍ତା କେନ୍ତା କରବୁ ଭାଇ? ହାଁ? ଇଟା କେନ୍ତା କେନ୍ତା କରବୁ? ତମେ ବି ଆସିଥିଲ ପରେ ସାଙ୍ଗେ? ହଏ। ଦୁଇ ବୁଢ଼ା ବୁଢ଼ୀ ଆସିଥିଲ? ହଏ। ତମକେ ବି ଗୁଟେ ସୁବିଧା କରମି। ଇଟା ମତେ କାଣା କରବୁ ଗୋ? ଇଟା ତ ସେ ପିଠାପନା ଯେନ୍ ବୋଲୁଥିନି ଯେ ଗୋ। ହଁ। ଏ ପରରଟା ସଟା କୁଟନି ହେଇଲ, ଏ କମେଇ ପେଟ ପୁଷୁଛୁ। ଇଜ୍ଜତ ମହତ କଥା ତୁଇ କାଁ ଜାନୁ ଲୋ, ଧୁଡ଼େଇ ହେଇ ମରୁଛୁ। ହେ ଠିକ ହତେ ଆଜି ପଡ଼ିଛୁ, ଠିକ ହତେ ଆଜି ପଡ଼ିଛୁ ଲୋ, ଠିକ ହତେ ଆଜି ପଡ଼ିଛୁ। କେନ୍ ବାଟେ ଯିବୁ ତ ଲୋ, ଯିବୁ ତ? ଦୁତି ମତେ କହ ତ, କହ ତ ଲୋ, କହ ତ। କାଁ ହେଲା ବୋଲଛୁ କାଁ ଗୋ? ହେଲେ? କାହିଁର ବି ପ୍ରଶାସନ? ଆଁ? ପ୍ରଶାସନ କରିଛ? ଅପରେସନ କରିଛା ଗୋ। ଅପରେସନ କରିଛ, କାଁ ହେବା କେ? କାଁ ହେବା, ଏଟା ଟିଚ୍ ଛାଡ଼ି ନି ଯା, ଏଟା ଟିଚ୍ ଛାଡ଼ି ନି ଯା। ଛାଡ଼ି ଛାଡ଼ି ତୋର ମୁଣ୍ଡ ଫାଡ଼ି ଯିବା ଏକ। ଆର୍ ଏନ୍ତା ଲନ୍ଦ ଫନ୍ଦ ଗଲା ବେଲେ ଏନ୍ତା କାମ ନାଇଁ କର ରେ ବୁଢ଼ୀ ବୋଲି ତମର ବୁଢ଼ୀ କେ ନି କହି ପାରଲ। ହେଟା ତ ତାର ପସରା ହେଟା। ଓ ଯେ ସଦା ପସରା କଲେ ରେ ବୁଢ଼ୀ, ଘର ଦୁଆର ବନେଇ ନି ପାରୁନ, ହେ ଛିଟକି କୁରିଆ ନ ଥିମାନ, ଛୁଆ ପିଲାକେ ପାଠ ପଢ଼େଇ ନି ପାରୁନ ବୋଲି ନି କହେଲ। ହେତି ତ କେଡ଼େ କେଡ଼େ ବିଲ୍ଡିଂ ତାଡୁଛେ ଗୋ। ଇହାଦେ କା ତମକେ କେନ୍ତା ଲାଗଲା ମକ୍ର? ଏନ୍ତା 3 ଦିନ 4 ଦିନ ଘା ଘା ମାରି ବସୁବ ତ ଉଶାସ ଲାଗୁଛେ ଇହାଦେ। ହଁ। ଉଶାସ। ନିଲଜ ଘରେ ସର୍ରା କୁନୁଆ। ହଁ। 3 ଦିନ 4 ଦିନ ଘା ଘା ମାରି ଦେବ ଯେ ଉଶାସ ଲାଗୁଛେ ମନ ଜାନ। ହଏ, ହଏ। ଏ କା ସରମେ କଥା କହୁଛୁ, ତୋର ମୁହେଁ ଟିକେ ମରିଗଲି ରେ ମା। ଇ ବୁଆ, ଆଗୋ ଏଟା ଜୀବନ ଯାଉଛେ। ଜୀବନ ଯାଉଛେ ମାମୁଁ। ହଁ, ହଁ, ଯାଉଛେ, ଯାଉଛେ। ଏ କେଡ଼େ ଆଶା ଧାଇଁ ଆସିଛୁ ରେ। ଖାଇ ପୁଡ଼ାସି। ରେ ମୋର ଏକ ଖାଇ। ଏ ଧର ବହୁ ଗୟା ଖେଇକେ, ପଲାବାର କେହିକେ। ଧର ବହୁ ଗୟା ଖେଇକେ, ପଲାବାର କେହିକେ। ଓ ତିଲେ ରଚନା ଦେମି ପିଠା ପଣା, ଦେମି ପିଠା ପଣା, ଦେମି ପିଠା ପଣା। ଏ କୁହୁରି କୁହୁରି ଯିବା ତ। ଆର୍ ନି ହୁଏ। ତୁତି ମତେ କହ ତ, କହ ତ ଲୋ, କହ ତ। ଇଟା ସେ ପିଠା ପଣା ନିଅ, ଯ ସେ ପିଲାକେ କହିଦବ, ତମର ମାଇଁ ଘରେ କହିଛନ୍ ଜପରେ ଗୋ ବାବୁ ବଲବ। ଆଗୋ ଏତେ ମୋର ଗୁଲୁଗୁଲା।